གར་ཞ་པའི་ཏེ་ནེ་མཛའ་བོ་མཛའ་མོ་ཆོས་བྱེད་ཕོ་མོ་ཏེ་ནེ་ཡོད་ཚད་ཚང་མ་ངས་ད་ལྟ་ཨ་ཟུག་ཞུས་ཚིག་གསུམ་ཞིག། དེ་རིང་ང་ཏང་ཨི་ཁ་ནེ་བཞུགས་མཁན་ཏེ་ནེ་ཆོས་མཛད་བཙུན་མ་མུ་རུ་པའི་བརྒྱུད་དེ་ཏེ་ནེ་ཁྱེད་ཅག་ཀུན་མང་པོས་ཏེ་ནེ་ང་ཕེས་བུག་གི་ནང་ཚིག་གཉིས་གསུམ་ཞིག་ཤོད་བཤད་དགོས་ཤེས་འདུག་ཟེར་ཏེ་རེ་བ་བཅོས། ང་རང་ཡང་སེམས་མི་ནང་ཡོད་པིན། ཅི་ཟེར་ན་ད་དག་ས་ཚགས་པ་སྨོན་ལམ་དང་ཅི་ཚང་མའི་ཐོག་ན་ཏེ་ནེ་གར་ཞ་ནད་མ་སླེབས། དེའི་ནང་ནས་ཀྱང་ཀོ་བིད་19་ཟེར་མཁན་པོ་མ་སླེབས། འོ་ཏེ་ནེ་དེ་ལམ་མི་ཁ་ཡིན་ནོག། གར་ཞ་མ་ན་རྒྱ་ལམ་མི་ཁ་ཡིན་ནོག། ཏེ་ནེ་ཀོ་བིད་19་ཡོང་ཡོང་ནའང་ཡོང་ཧྲིག་ཆེ་ཙོགས་ཤིག་ཡིན་ནོག་པ། དཀོན་མཆོག་བཀའ་དྲིན་ནི་བཞག་སྟེ་མ་ནེ་མ་སླེབས་ཟེར་ཏེ་ང་ཏང་ཚང་མ་སྐྱིད་པོ་བཅོས་ཏེ་སེམས་ལྷོད་པོ་བཅོས་ཏེ་ཏེ་ནེ་པྲའུཌ་བཅོས་ཏེ་ད་གར་ཞ་མ་ནེ་མ་སླེབས། ལྷ་བླ་མ་ཡོད་ཀྱག། ལས་རྒྱུ་འབྲས་ཡོད་ཀྱག། ཅི་ནང་མ་ན་མི་འདྲ་ཡིན་ནོག་བསམ་སྟེ་སེམས་བདེ་མོ་དང་མཉམ་པོ་ཡོད་པིན། ཏེ་ཡིན་ནའང་མདང་ཞིག་ག་ཏེ་ནེ་གཞི་སླེབས་ཏོག་ཟེར་མཁན་ཚོར་ཕི་ལོག་ཞིག་ནེ་ཡོང་མཁན་ཡིན་ཚུགས། གོར་ཁ་ཡིན་ནོག་ལོ། ག་ཟུག་ཞིག་ཡིན་ན་པ་ཏ་མ་སོང་། ད་ཕི་ལོག་ཞིག་ནེ་ཡོང་མཁན་ཞིག་ཡིན་ན་ཏེ་ཙམ་ཞིག་ཏོ་མེད་འགྲོ། ནང་ནེ་ཨ་ཟུག་ཏེ་ནེ་འཕེལ་ཡིན་འདུག་མཁན་ཡིན་ན་ཏེ་ནེ་པད་དཀགས་པོ་ཆ་ནོག། ཕི་ལོག་ཡོང་མཁན་པོ་ཀོན་ཊྲོལ་ཅོ་ཅེས་ལ་ལས་སླ་མོ་ཆ་ནོག། སོང་པ་སང་ཉེ་ཅང་ཀོན་ཊྲོལ་མཛད་ད་འགྲོ་བསམ་རེ་བ་ཡིན། ད་རུང་མཛད་དགོས་ཤེས་ཡིན་ནོག། ཏེ་ནེ་ཀོན་ཊྲོལ་ཙམ་མ་ཚད་པའི་ཏེ་ནེ་འདིའི་ནད་དེ་སེ་ཏེ་ནེ་ད་རྒྱུ་མཚན་ཙོགས་ཤིག་ཞུས་ན། ཏེ་ནེ་ནད་འདིའི་ནད་ཡམས་པོ་ཏེ་ནེ་ཊི་བི་ཙོགས་ག་རླུང་ཡིན་ན་ཡོང་བ་མ་ནོག་ཟེར་འདུག་ལེ། རླུང་ཡིན་ན་ཁ་རླུང་ཡིན་ན་མེད་ཀྱག་ཟེར་ར་ནོག། ཁ་རླུང་ཡིན་ན་མེད་ཀྱག། ཏེ་ན་འོ་བཞག་སྟེ་ཏེ་ཙམ་ཞིག་ད་ཐབས་ཤེས་ཤིག་འདུག་པ་ཧ་ལེ། ད་དཔེར་ན་ཁ་རླུང་ཡིན་ན་ཡོང་མཁན་ནི་ནད་ཅིག་ཡིན་ན་ད་ཐབས་ཤེས་ཏེ་ཙམ་ཞིག་མེད་དེ་ནོག། དེ་སྲུང་སྟེ་འདུག་ཅེས་མ་ནི་ཅང་མེད་ཀྱག། ཁོ་ཁ་རླུང་ཡིན་ན་ཡོང་པ་ཁ་ཡིན་ན་ཞུ་བ་ནོག། མིག་ཡིན་ན་ཞུ་བ་ནོག། ཀ་ནེ་གར་སོང་ས་ནེ་ཞུགས་ཆ་ནོག། ཁ་རླུང་ཡིན་ན་འདུག་པ་རང་རང་སོ་འདུག་བཏང་ན་ཁ་རླུང་ཡོངས་པ་སང་རླུང་ཡིན་ན་ཁུར་ཏེ་ཡོང་ནོག། ཨི་ན་ཚ་བོ་ཁ་རླུང་ཡིན་ན་ཡོང་མཁན་ཞིག་ཏེ་ཙམ་ཞིག་ཡིན་ཅེས་མི་འདུག་བ། ཨི་སའིན་ཊིསྟ་པ་ཀུན་ནི་བཤད་ཙ་ན་ངས་ད་ཤེས་ས་མེད་པ་ཡིན་ནའང་། ཏེ་ཟུག་ཡིན་ན་ཀ་ཏོ་ཏེ་ནེ་ང་ཏང་གཟབ་གཟབ་བཅོས་ཏེ་ང་ཏང་བརྩོན་འགྲུས་བཅོས་ཏེ་ཀེར་ཕུལ་བཅོས་ཏེ་འདུག་ན་ཏེ་ནེ་ཁོ་གར་སོང་ས་ཡོང་སྟེ་ཁའི་ནང་འཛུལ་ལ་མ་ནོག་ཟེར། ཀོ་བིད་19་ཟེར་མཁན་པོ་ང་ཏང་ཨ་ངོ་བ་སོང་སྟེ་འདུག་མ་ཐུབ་པ། ཏེ་ནེ་ཁོ་ཡོད་ས་སོང་སྟེ་ལག་པ་ཐུག་མི་འདྲ་བཅོས་མི་མཉམ་པོ་ཏེ་ནེ་ན་མ་སྟེ་ཟེར་ཏེ་ཧ་ལེ་ན་མ་སྐར་ཟེར་ཅེས་ཞིག་འདུག་ཧ་ལེ། འོ་ན་མ་སྐར་ཟེར་ཏེ་ལག་པ་ཨི་ཟུག་བ་ཐལ་མོ་སྦྱར་ཏེ་འདུག་ཅེས་སྔན་མའི་ལུགས་སྲོལ་རྒྱ་གར་རྒྱལ་ཡོངས་ནི་ལུགས་སྲོལ་ཡིན་ནོག། ང་ཏང་གར་ཞ་པའི་ལུགས་སྲོལ་ལ་ཏེ་ལུགས་སྲོལ་བཟང་པོ་ཡོད་དེ་ནོག། མི་ཞིག་ཐུག་ནའང་ན་མ་སྐར་ཟེར་པ་འགྲིག་དེ་ནོག་པ། མདང་དེ་རིང་ན་མ་སྐར་ཟེར་མཁན་ནི་དཀོན་མོ་ནོག། ལེམ་ལག་པ་བཏགས་ནོག། གུཌ་མོར་ནིང་ཅོ་མཁན་ཅོ་ས་ནོག། གུཌ་ཨཕ་ཊར་ནུན་ཅོ་མཁན་ཅོ་ས་ནོག། སོང་པ་སང་ཨང་རེ་ཟིའི་ལུགས་སྲོལ་ཅོས་ཏེ་ལག་པ་བཏང་པ། འོ་ལག་པ་འདུག་མ་ཐུབ་པ་ལག་པ་བཏང་ཅེས་པོ་བཞག་སྟེ་ནད་འགོ་ས་ནོག། ལག་པ་ཅ་ལག་མང་པོ་ཐུག་བཏང་ཅེས་པོ་བཞག་སྟེ་ནད་འགོ་ས་ནོག། ག་ཌི་ནང་ལ་ཀུར་སིའི་ཁ་འདུག་སྟེ་ཀུར་སིའི་ཁ་ཀུར་སིའི་ཕུར་ཏེ་ཐུག་སྟེ་འདུག་པ་ཏེ་ནེ་ཁ་ནད་འགོ་ས་ནོག། ནད་ཟེར་མཁན་དེ་འུ་ཟུག་འགོ་ས་ནོག། སོང་པ་སང་ནད་ཨི་ཀོ་བིད་19་འགོ་ན་འགོ་དགོས་ན་རང་ཨ་ངོ་སོང་སྟེ་འདུག་མ་ཐུབ་པ། ཏེ་ནེ་ལག་པ་བཏང་སྟེ་ཏེ་ནེ་འདྲ་མི་འདྲ་བཅོས་ཏེ་འོ་ཏེ་ན་འོ་བཞག་སྟེ་ཏེ་ནེ་མི་མཉམ་པོ་ཏེ་ནེ་པ་འབྲེལ་བ་འདྲ་མི་འདྲ་བཅོས་ཏེ་འདུག་ན་ཏེ་ནེ་འགོ་ས་ནོག་ཟེར། སོང་པ་སང་སོ་ཤལ་ཌིས་ཊེན་སིང་ཟེར་མཁན་པོ་ག་ནེ་མེད། ང་ཏང་ཏེ་ནེ་ཅི་ཟེར་བརྩོན་འགྲུས་ཅོས་རེ། སོ་ཤལ་ཌིས་ཊེན་སིང་། སའིན་ཊིསྟ་པ་ཀུན་ནི་ཟེར་བ་རྒྱ་གར་རེ་ཅི་ལོ་ཕྱི་རྒྱལ་ལི་འདྲ་སའིན་ཊིསྟ་པ་ཀུན་ནི་ཟེར་ཚོ་ཟེར་བཟོ་བ་བལྟས་ན་ཅི་ཟེར་རེ་ང་ཏི་ཨ་ཟུག་འདུག་བ། ཕིཊ་9་ཀ་མ་སེ་ཀ་མ་བོར་དགོས་ས་ནོག་ཟེར། མི་གཉིས་སི་བར་ལ། ཏེ་བོ་ག་ནེ་མེད་བོར་དགོས་ས་ནོག་ཟེར། ཏེ་ཐུགས་རྗེ་ཆེ། ཁྱེད་ཅག་ཀུན་མི་སོ་ཤལ་ཌིས་ཊེན་སིང་བརྩོན་འགྲུས་ཅོས་ཏེ་པྲེག་ཊིས་ཅོ་ཅེས་ད་དུས་རྒྱུན་དུ་ད་རིང་ནེ་ཕར་ལ་ཏེ་པ་གཅིག་དང་གཅིག་ལ་པ་ཁ་པར་བརྡར་ཏེ་ཧ་ལེ། ཏེ་ནེ་གཉིས་པ་བོ་འདུག་ལེ་ཁ་རས་པོ་གོན་དགོས་ས་ནོག་ཟེར། དཔེར་ན་ཁ་རས་ན་ཁ་རས་གོན་དགོས་ཤེས་ཅི་ནོག་ཟེར་ན་ དཔེར་ན་རང་རང་ད་ཆམ་པེག་ཙོགས་ཤིག་ཡོད་ན་ཀོ་བིད་ཡོད་ན་ཅི་ཞིག་ཡོད་ན་དེ་བོ་མ་ན་སི་ནིས་ཅོ་ཙ་ན་ཕི་ལོག་ཡོང་ཙ་ན་དེའི་ཌྲོབ་ལེཊ་མང་པོ་པིན་ནོག་པ། དེའི་ནང་ནས་དེ་ནི་དེའི་ཌྲོབ་ལེཊ་སྐར་མ་ཙམ་ཞིག་ཡིན་ན་ཅིག་ལ་ཨེགས་ཀིའུ་ཛ་མི་དེ་ནི་ཁྱབ་སྟེ། དེ་ནི་མི་མང་པོ་འགོས་ཆ་ཆེ་ནོག། སོང་པ་སང་གཞན་ཕན་བྱང་ཆུབ་ཀྱི་སེམས་མི་བཞག་སྟེ་དེ་ནི་དེའི་རས་པོ་གོན་དགོས་ས་ནོག་ཟེར། ཨ་ལེ་ཁ་རས་གོན་ཏེ་འདུག་དགོས་ས་ནོག་ཟེར། ངའང་ཁ་རས་གོན་ཏེ་ད་ཟླ་བ་གཉིས་སོང་། གོན་གོན་པ་འདུག་བ་ད། དག་ས་ངའི་སྤེ་ར་བཏང་ཅེས་སི་ཕིའ་པུ་བཏང་སྟེ་ནོག་མ་ནི་གོན་ཏེ་འདུག་ནོག། དེ་ན་ཙོགས་ཡིན་ནོག། ཅི་བྱ་ཀུན་ནི་ཁ་རས་པོ་དུས་རྒྱུན་དུ་གོན་ན་མཛད། སའིན་ཊིསཊ་པ་ཀུན་ནི་དུས་རྒྱུན་དུ་ཁ་རས་གོན་དགོས་ས་ནོག་ཟེར་ནོག། ཁ་རས་ཐ་ན་ཁོ་རང་ཁ་རས་ཐབས་ཆག་ཅིག་མ་ནི་མེད་ནའང་ཁ་རས་གོན་དགོས་ས་ནོག་ཟེར་ཏེ་འདུག་བ། དེ་བོ་ཐུགས་རྗེ་མཛད། ཧ་ལེ་གོན་དགོས་ས་ནོག། དེ་ནས་གསུམ་པའོ་ཟེར་འདུག་བ། ཁོ་རང་ཀུན་ནི་ལག་པ་འཁྲུ་དགོས་ས་ནོག་ཟེར་ཏེ། ཆུའི་ནང་འཁྲུས་ཏེ་སེ་ནི་ཊའི་ཛར་ཟེར་མཁན་ཅིག་ཡོང་འདུག་བ། མདང་དེ་རིང་བོ་ཊོལ་ཞིག་དེ་ད་ཡོད་ནའང་འགྲིག་སྟེ་ནོག། ད་བར་བར་ལ་ཉུན་ཉུན་རིག་བཏང་སྟེ་ཆུ་མེད་ན་སེ་ནི་ཊའི་ཛར་བཏང་སྟེ་ལག་པ་ཨི་ཟུག་བཅོས་པ་འགྲིག་སྟེ་ནོག། མ་ནི་ཆུ་ཞིག་ཡོད་ན་ཆུ་ཁོ་རང་ཡུས་བཅོས་བཏང་ན་དེ་བོ་རྒྱལ་ལ་ཡིན་ཤེས་འདུག། ཆུ་ཁོ་རང་དང་དེ་ནི་དེའི་མཉམ་པོ་ས་བོན་ཉུན་ཞིག་དང་མཉམ་པོ་དེ་ནི་ལག་པའོ་འཁྲུ་ཅེས་པོ་དུས་རྒྱུན་དུ་བརྩོན་འགྲུས་མཛད་ཟེར་ཏེ། ཅི་ཟེར་ན་ལག་པའི་ཁ་འགོས་ཤེས་ཆེ་ནོག། ཅི་ཟེར་ན་ལག་པའོ་དྲན་པ་མ་ཟུམ་པ་དྲན་པ་བཞད་པ་དེ་ནི་གར་སོང་ས་ཐུག་པ་དེ་ནི་ཡང་དེ་ནི་འགོས་ཤེས་ཆེ་ནོག། ཅི་ཟེར་ཀུན་ལམ་མི་ཁ་འདུག་མཁན་ཡིན་ནོག་པ། དཔེར་ན་ལམ་མི་ཁ་ཀེ་ལང་ཙོགས་ཤིག་ཡིན་ན་ལམ་མི་ནང་ཡོད་ཀྱག། དེ་ནི་ཡང་གྲོང་པ་མང་པོ་ལམ་མི་ཁ་ཡོད་ཀྱག། དེ་ནི་མི་མང་པོའང་ལམ་མི་ཁ་ཚོང་བོང་བའི་ཕི་ཡོང་ཤེས་ཆེ་ནོག། དེ་ག་ལི་ལམ་ལག་པ་ཤེས་ཆེ་མེད་དེ་ནོག། ག་ལི་རིགས་ཡོང་ཙ་ན་དེ་མོ་ཊོར་སའི་ཀལ་རིགས་ཡོང་ཡ་ཊེག་སི་རིགས་ཡོང་ཡང་བཱས་རིགས་ཡོང་ཙ་ན་དོན་མེད་ནས་ཨི་ཟུ་བ་ཨི་ཟུ་བ་ལག་པ་ཧྲེན་འདུག་བ་ནོག། ལག་པ་སྤྲད་དེ་ལག་པ་འཆང་སྟེ་འདུག་བ་ནོག། དེ་ལག་པ་དེ་ན་ལག་པ་ཐུག་ཆེ་མེད་དེ་ནོག། དེ་ཀུན་ལག་པ་ཐུག་ན་ལག་པའི་ཁ་འགོས་ཏེ་མིག་ནང་དེ་ནི་ཡང་གྱེན་ལ་ཨི་ཟུ་བ་ལག་པ་ཐུག་པ་དེ་ནི་སྣ་དང་མིག་དང་ཚང་མ་ང་ཏང་དེ་ཅི་ཟེར་ཆ་ཨིན་བི་ཊེ་ཤན་བཅོས་ཏེ་ནོག། ཨིན་ཝའིཊ་བཅོས་ཏེ་ནོག། སོང་པ་སང་ཀོ་བིད་19ལ་ཨིན་ཝའིཊ་མ་བཅོས་ན་ཡོང་བ་མ་ནོག་ཟེར། ནད་གཞན་པ་ཙོགས་མ་ནོག། ནད་ཡམས་ཁ་ཅིག་ལ་རླུང་ལྷག་པའི་ནང་ཡོང་བ་ནོག། ཤོར་ཏེ་ཆ་ན་ཤོར་ས་མེད་ཀྱག། ཁོ་ཨིན་ཨི་ཟུ་བ་རླུང་ཡི་ནང་ནས་ཡོངས་ཏེ་བཞུགས་ཆ་ནོག། ཀོ་བིད་19ལ་དེ་ཟུག་མ་ནོག་ཟེར་འདུག། ཁོ་རང་ཨ་ངོ་སོང་སྟེ་ཨིན་ཝའིཊ་བཅོས་ན་ཡོང་བ་ནོག། མ་ནི་ཁོ་ཨིན་ཝའིཊ་མ་བཅོས་ན་ཁོ་གར་སོང་ས་ཡོངས་ཏེ་ཁང་པའི་ནང་འཛུལ་དེ་ནི་གར་སོང་ས་འཛུལ་ལིན་ཆོག་མཁན་ཅིག་མ་ནོག་ཟེར་ཏེ་ཁྱབ་བསྒྲགས་ཡིན་ན་དེ་ཟུག་བཤད་འདུག་བ། སོང་པ་སང་ང་ཏང་ཁང་པའི་ནང་འདུག་དང་ཅེས་པོ་ཁག་ཆེན་ཡིན་ནོག་ཟེར་འདུག་བ། རྒྱ་གར་རི་པྲ་ཡིམ་མི་ནི་སི་ཊར་གི་ཡང་ཁང་པའི་ནང་འདུག། ད་ཕི་ལོག་མ་ཆ་ན་རྒྱལ། ཁང་པ་ག་རུ་ཡོད་ན་དེ་ནང་འདུག་དང་ཆ་ཆ་དེ་ཊེ་རེ་ཝལ་མུབ་མེནཊ་ཀོན་ཊྲོལ་བཅོ་དགོས་ས་ནོག། ཆ་མ་ཆ་ཟེར་ཏེ་ཚར་མང་པོ་ཞིག་ཟེར་ཏིག་སོང་ཨ། འོ་དེ་ད་ཁོ་བདེན་པ་ཡིན་ཆི་འདུག་དེ་སྤེ་ར་འོ། ཅི་ཟེར་ན་མང་པོ་ཞིག་སོང་བཏང་ན་གར་སོང་ས་ལག་པ་བཏང་གར་སོང་ས་སོང་པ་དེ་ནས་འཇུ་ཏའི་ནང་ལ་འཇུ་ཏའི་མཐིལ་ལའང་འགོས་ཤེས་ཆེ་ནོག། གར་སོང་ས་སོང་པ་ཁོ་ག་ནས་ཡིན་ནའང་ཐབས་ཤེས་ཅི་ཟེར་ཆེ་ནོག། གཅིག་ལ་མེད་ན་གཅིག་གཅིག་ལ་མེད་ན་གཅིག་ལ་འགོས་སེ་ཡོང་བ་ནོག། སོང་པ་སང་མུབ་མེནཊ་ཀོན་ཊྲོལ་པོ་བཅོ་དགོས་ས་ནོག། གར་སོང་ས་འགྲུལ་ཆེ་མེད་ཀྱག། པར་ཊི་ཕི་ཡ་ཆ་ཆེས་མེད་དེ་ནོག། པར་ཊི་ཟེར་ན་མི་མང་པོ་འཛོམས་དགོས་ས་ནོག། དེ་ནས་མི་ཆོ་དགུ་ཆོ་བཅོ་ནོག། མི་ཐུང་དགུ་ཐུང་ཐུང་བ་ནོག། དེ་འདྲའི་བཅོས་ད་དེ་ནས་ན་ཚ་དེ་འགོས་ཏེ་ཡོང་བ་ནོག། དེ་ནས་དག་ས་མ་ན་ས་ཆ་མང་པོ་བ་ད་ན་ཚ་མ་ནི་བཀག་མ་ཐུབ་པ་ཡོང་འདུག་བ། ད་ས་ཆ་ཁ་ཅིག་ལ་ཀོན་ཊྲོལ་པོ་རྒྱལ་ལ་བཅོས་ཏེ་ཡོད་མཁན་ས་ཆ་མང་པོའི་ནང་དག་ས་མ་རྒྱལ་ལ་འདུག་བ། དཔེར་ན་སི་ཀིམ་ཙོགས་ཤིག་དཔེ་བོར་བས་ན་དག་ས་ཚག་པ་རྒྱལ་ལ་བཅོས་ཏེ་ཁོ་རང་ཀུན་ནས་ཀོན་ཊྲོལ་བཅོས་པ་ཀོན་ཊྲོལ་ཡོད་བོར་པ་རྒྱལ་ལ་སོང་། དེ་ན་ནང་བཞིན་ཡིན་ནོག། བུ་ཊཱན་ཡིན་ནོག། བུ་ཊཱན་ཁེ་རེ་ན་ད་18 19ཞིག་ཡོད་པིན་ན་མེད་པིན་མ་ནི་མེད་ཀྱག། དེ་མ་ན་མི་ཚང་མ་ལྷོད་ལྷོད་བཅོས་ཏེ་ཡོད་ཀྱག། ཁོ་ཀོན་ཊྲོལ་ཡོད་བ་འདུག་པ། ད་དག་ས་མདང་དེ་རིང་ངི་དུས་སི་ཁ་ཀོན་ཊྲོལ་དགོས་ཤེས་པོ་མ་ཁག་ཆེན་ཡིན་ནོག། དུས་རྒྱུན་དུ་ཀོན་ཊྲོལ་དེ་ཙམ་མེད་ན་མདང་དེ་རིང་ངི་དུས་སི་ཁ་ཀོན་ཊྲོལ་དགོས་ས་ནོག། སོ་ཤལ་ཌིས་ཊེན་སིང་ངི་ཀོན་ཊྲོལ་དགོས་ས་ནོག། དེ་ནས་ཁ་རས་གྱོན་ཅེས་སི་ཀོན་ཊྲོལ་དགོས་ས་ནོག། དེ་ན་ཙོགས་ལ་ལག་པ་འཁྲུ་ཅེས་སི་ཀོན་ཊྲོལ་ཌི་སི་པི་ལི་ན་རི་དགོས་ས་ནོག། ཌི་སི་པི་ལིན་དགོས་ས་ནོག། དེ་ན་ཙོགས་ལ་དེ་ནས་དལ་དོ་བ་མང་པོ་མི་འགྲུལ་ཅེས་ཁང་པའི་ནང་འདུག་སྟེ་མ་ཎི་བཏོན་ཏེ་འདུག་ཤེས་ནོག། ང་ཏང་ཚང་མ་མ་ཎི་བཏོན་མཁན་ཡིན་ནོག། བཛྲ་གུ་རུ་བཏོན་མཁན་ཡིན་ནོག། ལྷ་བླ་མ་སྒོམ་སྟེ་འདུག་སྟེ་འོ་དེ་ནས་ཁང་པའི་ནང་ཅབ་འདུག་དང་ཆེ་ནོག། དེ་ནས་ཐུགས་རྗེ་ཆེ།